ธรรมะเมสวยเวเดบ่าวเมงลาบาရှင်ဒီကတင်ဆက်ပေးခြင်းတဲ့အကြောင်းအရာလေးကတော့ခုံတော်တထောင်ပရိစေနီအကြောင်းအရာလေးပဲဖြစ်ပါတယ်စေနီလေးကတော့နံပါတ် 1 တောဘဂဝါ ตบกวาอีทีปีตุกะโตปริตตะบะสัยบานัมมะงาตบกวาอีทีปีโลกวิตุปริตตะบะสัยบานัมมะจาวตบกวาอีทีปีอนุตตรโพริตะธัมมะตาระติปริตตะบะสัยบานัมมะคุณีตบกวาอีทีปีตัตตาเทวะมโนตานะปริตตะบะสัยบานัมมะชีตบกวาอีทีปีบุทโธปริตตะบะสัยบานัมมะกูตบกวาอีทีปีภะคะวะปริตตะบะสัยบา นามะเดเซตอบะกวาอีทีปีอะระหังปริตตะบะสัยบานามะดะเซตอบะกวาอีทีปีอะระหังปริตตะบะสัยบามัตตายังก็တော့สัยนี้ติตอบะกวาอีทีปีอะระหังคงโนตะทองชาบาเรมัตตายังก็တော့สัยนี้ติตอบะกวาอีทีปีอะระหังคงโนตะทองสัยนี้ก็อะมุญุญชีบาเรสัยนี้ติก็တော့ตอบะกวาอีทีปีอะระหังปริตตะลงชาตอบะกวาอีทีปีตัมมาตัมมุโตปริตตะลงชา อีโดซาทะဖြင့်ตอบะกวาอีทีปีบะกวาอธิเสยทวาပြီးတော့တပံตอบะกวาอีทีปีอรหันต์မှပြန်စာ၍စိတ်ပါอีโดစိတ်သည်ဖြင့်တရားရှိလုံးပရိကိုဆယ်ဘက်ပြည့်တော့အခါမှာတော့ဂုံတော်တထောင်ရှာပါတယ်နောက်ထပ်စိတ်နေနံပါတ်2ကတော့ตอบะกวาอีทีปีอรหันต์တပါးတွေကိုပရိတပတ်ပြည့်အောင်စိတ်ပါနောက်ပြီးတော့ ตบกวาอีทีปีตัมมาตัมมุโตสาทะဖြင့်ဂုံတော်တပါးလျင်ပရိတပတ်စီစိတ်သွားပါကလည်းဂုံတော်9ပါးပြည့်လျင်10ပတ်ပြည့်သဖြင့်ဂုံတော်တထောင်ရှာပါတယ်စေနီနံပါတ်3တောဘဂဝါအီတီပီအရဟံမှာတောဘဂဝါအီတီပီဘဂဝါအထိဂုံတော်9ပါးဆုံးအောင်ပွားပြီးမှပရိတလုံးချပါဤသို့ဂုံတော်9ပါးဆုံးမှပရိတလုံးစီချခြင်းအပြင်တရားရှင်လုံးပရိတပတ်ရလျင်ဂုံတော်တထောင်ဖြစ်ပါတယ် မှတ်ချက်ကတော့ဂုံတော်985နှစ်ပါးကိုပင်လေဂုံတော်တထောင်ဟုခေါ်ဆိုခြင်းဖြစ်ပါတယ်။ဒီနေရာမှာယတနာသုံးပါးကိုပူဇော်ရပါမယ်။ဣမာယဓမ္မနုဓမ္မပတိပတိယဗုဒ္ဓံပူဇေမိ။ဣမာယဓမ္မနုဓမ္မပတိပတိယဓမ္မံပူဇေမိ။ဣမာယဓမ္မနုဓမ္မပတိပတိယသံဃံပူဇေမိ။လောကုတ္တရာ 195ပါးအားလျော်သောဤခြင်းဝိပฏิပတ်ဖြင့်မြတ်စွာဘုရားကိုပူဇော်ပါ၏အရှင်ဘုရား။တရားတော်ကိုပူဇော်ပါ၏အရှင်ဘုရား။တန်ဃာတော်ကိုပူဇော်ပါ၏အရှင်ဘုရား။နောက်ထပ်ကတော့ဣဒံမေပုံညာအတဝခေယဝဟံဟောတုဣဒံမေပုံညာနိဗ္ဗာန်တပြည့်စေရောဟောတုဣမံပုံညာပါကံတပတ္တဒါနံပါစေမ။ နောက်ဆုံးမှာတော့လူနဲ့ပြမှာတသက်ဝါအားလုံးအမြပေးဝေးပါတာရုတုံးချင်းခေါ်ပါဂုံတော်တထောင်ပရိစိတ်နီလေးကတော့ဒီလောက်ပါပဲရှင်ချန်နယ်လေးကဆိုရင်သီးမဲ့ဆရာဓမ္မအကြောင်းအရာများပရိစိတ်နီများအသေးအံကျင်စင်နီများငွေဝင်ရေးတွေအစီရင်များကိုအမြဲမပြတ်တင်ဆက်ပေးသွားမှာဖြစ်လို့တင်ဆက်မှုမှန်သမျှကိုသိရှိစေရန်အတွက် ချန်နယ်လေးကိုလိုက်ဆက်ဆက်လေးနဲ့မိဂနိုတီခေါင်တော်လေးကိုနေခဲ့ပြီးပို့မှုကြည်လင်ပြသားစွာကြည့်ရှုနိုင်အောင် VPN လေးဖွင့်ကြည့်ပေးကြဖို့မေတ္တာရက်ခံအပ်ပါရရှင်အဆုံးထိနာဆင်ပေးခဲ့ကြတဲ့ပရိသတ်များအားလုံးကောင်းကျိုးလိုရာဆန္ဒမှန်သမျှပြေဝကြပါစေရှင်